ብና ተታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንዳትሌኩ ኣኽባር ከድም እግልኩም። ሰልፌ ለዓባይ ርእሱ። ውዛረት ተዕሊም ስታት ሸቁል 2017 2018 ጌመመት። እድንያይት ኣምዕል ዳፍዖት ክሽቦ እት ኣስመራ ትዘከረት። መርከዝ ጋዝ መዲነት ከረን ኣሽቃሉ ሰርግል። ሩስያ ወኢራን መትኣታታይ እት ሱርያ ልትቃወማ። እርዕዳይ ምድር ታይዋን ዝያድ 140 ነፈር ቀትላ። ኣትካራም ሰዳይት ኣሜሪካ እግል ፍልስጢን መደረግ ወደዩ። ኣርእስ ለኣኽባር ታብዑ ጸናሕኩም፣ እዚ ዲብ ተፋሲሉ። ውዛረት ተዕሊም እት ፈዓልየት በራምጃት 2017 ወስታት ሸቁል 2018 ለረከዘ እጅትማዕ እት ዮም 6 ወ7 ፌብራይር እት ቃዓት መክተብ መርከዚሃ ሰርገለት። ወዚር ሰምረ ርእሶም እተ ኣስማያ ከሊመት ለህድግ ምን ሰነት 2013 እስክ 2017 ለትሸቀቡ ለጸንሐ ስታት መጃል ተዕሊም እንደ ትጌመመ፣ እግለ ተለ 5 ሰነት ለትከድም ስታት ሐዳስ እግል ኣዳልዮት ልሰርገል እተ ለሀለ ወቅት እህምየት ፍንቱይ ክምሰልቡ እንደ ሸርሐ፣ እት ራቀቦት ወወጀሆት ዐመልየት ስታት ወፈዓልየት ተዕሊም ለቡ ዶር ክምሰል መፍሁም እንደ ትነሰአ፣ ኩለን ኣጅህዘት ለውዛረት ለቀድመሁ ጌማም ወስታት እብ ዛይደት መሻረከት መቅረሕ ወመትነዛም ባቅዕ እግል ልግባእ ሰእየት ክምሰል ህሌት ሸርሐ። እተ እጅትማዕ ኣቅሳም ተዕሊም እግል ዐባይ ወሚድያ፣ ተእሂል ቴክኒክ ወምህናት፣ እዳረት ወማልየት፣ ዓም ተዕሊም፣ ብሑስ ወጠወሮት መቅደረት በሸር፣ ኣፍርዓት መዳርስ ዳክልየት፣ በራምጅ ተዕሊም ቴክኖሎጂ ወሐብሬ ተቃሪሮም ቀደመው። መሽተርከት ተዕሊም እግል ዐባይ ባጽሐ ለሀላ ደረጀት ወመታክላ፣ ነውዕየት እግል ኣትሓያስ ገብእ ለሀላ ጅህድ ወተእሲር፣ መቅደረት በሸር እግል ጠወሮት ልሰርገል ለሀላ በራምጃት ወሄራሩ ክምሰልሁመ እት ተየልል መዳርስ ዳክልያት ሐቆለ ለወደው ህድግ፣ ጠወሮት መቅደረት በሸር ናይ ብዕዳት ውዛራት ክምሰል መሰል እንደ ትነሰአ በቃዓቱ ለለአክድ ተየልል እግል ልትከለቅ፣ እት ኣቃሊም መራክዝ ተእሂል ሙደርሲን እግል ልትከሰት ወብዕድ ለልብል ኣራእ ቀደመው። እት ደንጎበ ህዬ ኣላት ተዕሊም እብ ዋጅብ መትሐሳር እግል ልግባእ እቱ፣ ወራታት ውዛረት እብ ዋጅብ እግል ልትሸራሕ እብ ልትወቀለት ደረጀት እግል ትክደም ትፋነው። እድንያይት ኣምዕል ኢፋሉ እግል ክሽቦ ኣዋልድ ኣንሳት፣ ካቲመ ክሽቦ ኣዋልድ ኣንሳት መባጥር ስያሰትና ትባ ትብል ስክራት እብ ደረጀት ወጠን ዲብ ኣስመራ ዘከረት። እታ ውቁላም ሰብ ሰልጠት ሕኩመት ወወጠንያይ መሓብር ለሓድረው እተ ሙናሰበት ርኢሰት ማሕበር ወጠን ኣዋልድ ኣንሳት ኤርትርያ ሰይዳ ተኻ ተስፋሚካኤል፣ እለ ኣምዕል እግል መደት ረያም እብ ደረጀት ወጠን ለናደልነ እቱ ሸነኮት ክሽቦ ኣዋልድ ኣንሳት ድግም እግል ልግባእ ገለድ ለእንበይ እታ ተሐቆለ ትቤ። ለገብእ ሀላ ጅህድ እት ቀድየት ክሽቦ ሌጣ እንዴ ልትሐጨር፣ እት ኩሉ እት ረአስ ኣዋልድ ኣንሳት ለሳድፍ ዐዋዲ ዴራይ እግል ልግባእ ክምሰልቡ ኣትፋኔት። ወዚረት ዓፍየት ኣሚና ኑር ሕሴን እብ ተረታ፣ ክሽቦ ኣዋልድ ኣንሳት እግል መደት ረያም እት መጅተማዕ ሳብቅ ሰበት ዐላ፣ እግል ሸነኮቱ ጅህድ ትሩድ ወእብ መቅርሕ ሸቅየት ክምሰል ለአትሐዘ ሐበረት። ክሽቦ ኣዋልድ ኣንሳት እስክ 2030 እት ዐለም እግል ልትሸነክ እት ኣህዳፍ ተጠውር ክቱብ ክምሰል ሀላ ለሸርሐት ወዚረት ኣሚና፣ ኤርትርያ እብ መትሐሳር ትከድም እግሉ ክምሰል ህሌት፣ እብ ፍንቱይ ኣዋልድ ኣንሳት ለእግሉ ሓለፋይ ዐዛብ እት ኣጀኒተን እግል ኢልትደገም እብ መሰባል እግል ልክደማ ትላኬት። መመቅርሓይት መአሰሳት መነዘመት ምጅልስ ቅራን እት ኤርትርያ ሚስስ ሱዛን ጎንጊ እብ ተረታ፣ ክሽቦ ኣዋልድ ኣንሳት እስክ 2030 እት ባሕ እግል ትትከሬ እብ ደረጀት ዐለም ስቱት ለሀላ በርናምጅ ክምሰልቱ ኣሸረት። ሕኩመት ኤርትርያ እብ መዓውነት ኩለን ለከስሰን ኣጅህዘት ለትወድዮ ጅህድ እግሉ ሄነ ሐመደት። ኤርትርያ ክሽቦ ኣዋልድ ኣንሳት እግል ሸነኮት እት ሰነት 2007 ለኣፍገረቱ ኣዋጅ ዕልብ 158 2007 እብ ፍዕል ሸቀቡ ክምሰል ህሌት ልትአመር። እት መዲነት ከረን ለትበና መርከዝ ጣቀት ጋዝ፣ እት ወጀዶት ጋዝ ወእት ወዘዖቱ ሳድፍ ለዐላ መሓግዝ ክምሰል ኣርሃ ስካን ሸርሐው። ቀደም እላ፣ እንቡበት ጋዝ እስክ ኣስመራ ሐቆለ ትለእከት እንደ ትመለአት እስክ ተቀብል ሳምኖታት ነስእ ክምሰል ዐለት፣ እትሊ ወክድ እሊ ላኪን፣ ፈድል ለትበና መርከዝ ጋዝ ለትጀመዐ ኣናቢብ ጋዝ እት ቀበት 3 ኣምዕል እት ሰብኡ ክም ልትወዘዕ ለሐበረው ለሃይበት ረአይ፣ እምበለ ካልቀ ለሀለ ራሐት እት ሕፍዘት ድዋርመ ዶር ለገዴ ክምሰል ሀለ ወደሐው። ህቶም እንዳ አትለው ለወራት እብ እዳራት ደዋይሕ እት ልትመቃረሕ ልሰርገል ሰበት ሀላ እት ሰርገል ለወራት ተረት ክምሰል ቡ አትአመረው። መስኡል መርከዝ ጣቀት ጋዝ መዲነት ከረን አሰይድ አርዓዶም ገብረማርያም እተ ሀበየ ሐብሬ፣ እሰነት 2017 ወራታት መልእ ለአንበታ መርከዝ ጋዝ ከረን እብ እክ ቴክኒክ እብ ዋጅብ ሸቂ ክም ኢጸንሐ እትሊ ወክድ እሊ ላኪን እብ ክልኤ አላት መልእ እንደ ተላ እብ በቃዓት ሸቂ ክምሰል ሀላ ሐበረ። ለመርከዝ እግል መዳይን ሐጋት ወዔላ በርዒድ ሂበት እንቡት ክምሰል ሀላ መስኡል ክዳማት እጅትማዕየት መዲነት ከረን አሰይድ ዐብደለ ረካ አትአመረ። ስካን ደንጎባ መጋድዐት አናቢብ ጋዝ ሕሉል እግል ልትባሰር እግሉም አትላከው። መስኡል መርከዝ ጋዝ መዲነት ከረን አሰይድ አርዓዶም ገብረማርያም እብ ደንጎባ ጋዝ መጦርለ መናፍዕቱ ብቆትመ ሰበት ቱ፣ መትነፍዐት እት አግቡይ ጽብጠቱ ወመትነፍዖቱ ድጉጋም እግል ልግብኦ ትፋነ። እት መዲነት ዐዲ ቀይሕ ብኒት ለትትረከብ ኩልየት አዳብ ወዕሉም እጅትማዕየት ወኩልየት ተጃረት ወእቅትሳድ እት ቃኑን ለረከዘት መሓደረት ተየበት። እተ ሙደርሲን ወሙረቢን ለሻረከው እተ መሓደረት ቃይድ ፖሊስ አቅሊም ግብለት ኮሎኔል ዘሚካኤል ተክልያ፣ መሃም ወአህዳፍ ፖሊስ እበ ከስስ ተውዴሕ ሐቆ ለሀባ፣ ደረሳ መጥመጦር ድራሰቶም ናይ አካዲምየት ፈዛዐቶም እት ቃኑን እንደ ዐበው ምስል ፖሊስ መዓወነቶም እግል ለአዚዶ አትፋቀዳ። መስኡለት መርከዝ ፖሊስ እት ምዴርየት ዐዲ ቀይሕ ተለንቲ ሐረጉ መንግስተአብ እብ ተረታ፣ ደረሳ እብ ቃኑን ወአክላቅያት እግል ልትረበው ወእት ድራሰቶም መሰል ሰኒ እግል ልግብኦ መስኢት መጅተማዕ ክምሰልቱ አከደት ወጀራይም ወብቆ ትራፊክ እግል ልዳፍዖ ሄን ትላኬት። ልክና እንደ ሀላ፣ መስኡል መዳፍዐት ጀሪመት እት አቅሊም ግብለት ሜጀር ወልዱ ዘወልዲ እግል ስካን ዐዲ ኳላ እተ ሀበያ መሓደረት፣ ለአሳስ ምን ዓኢለት ሰበት ተ ዋልዴን ጠባይዕ አጀኒቶም እብ ዋጅብ እግል ልዳፍዖ ወመሰል ሰኒ እግል ልግብኦ ወምን እኩይ አደብ እግል ልሸኑኮም ትፋነ። ቃይድ መርከዝ ፖሊስ ፎሮ ካፒቴን በራኺ ተክለማርያም ምስል ስካን ሽብህ መዲነት ፎሮ እተ ወደዩ ህድግ ሄኒ፣ ዕልብ ናይለ ቃኑን ትራፊክ ለከይዶ ሰዋጌን መካይን እዘይድ መጽእ ሰበት ሀላ፣ መዋጥኒን መደጋግ እግል ሊደው እንደ አትፋቀደ፣ ፖሊስ ሰላም ወምስኩበት ድዋር እግል አድመኖት እተ ገብእ መሃም ጅህዱ እግል ለአዚድ ወሰዋልፉ እቱ እንደ ሐፈዘ እብ ውፋቅ እግል ልንበር አትፋቀደ። መስኡል መክተብ መርከዚ ሀንደሰት ዐስከርየት ውዛረት ድፋዕ ሙናድል ገዲም ሌተናል ኮሎኔል ጴጥሮስ ወልዱ ጭኩን እበ ሳደፈዩ ሕማም እት ዮም 6 ፌብራይር እት 61 ምን ዕምሩ አስተሽሀደ። እት ደንጎባ ሰነት 1975 እት ቅዋት ሸዕብያ ተሕሪር ኤረትርያ ለተሓበረ ሌተናል ኮሎኔል ጴጥሮስ እት ሀንደሰት ዐስከርየት እት ለትፈናተ መስኡልያት አስክ አምዕል እስትሽሃዱ እብ መሰባል ለከድመ እብ መሰል ሰኒ ለመርሐ ምሔርባይ ቱ። ሸሂድ ሌተናል ኮሎኔል ጴጥሮስ ወልዱ በዐል ፈራዕ ወአብ ክልኦት ውላድ ቱ። ዐደት ቀብሩ ህዬ ፈጅር 8 ፌብራይር ሰር አምዕል እት መቃብር ምሔርበት አስመራ እግል ትትመም ቱ። ሀንደሰት ዐስከርየት ውዛረት ድፋዕ እብ እስትሽሃድ ገዲም ሙናድል ሌተናል ኮሎኔል ጴጥሮስ ወልዱ ለሰምዐ ሐዘን ዲብ ሸሬሕ፣ እግል ዓኢላቱ፣ ፈተቹ ወመሻቂቱ ኤማን ወሰብር ለሀበኩም ትብል። ሐይሳም መተቅብለትና ሐቆላ መትዓደይት ሐጫር ሙሲቀት ህዬ አኽባር ካርጅ። ሩስያ ወኢራን እምበል እጃዘት ሕኩመት ሱርያ እተ ዐድ ለገብእ ናይ ካርጅ መትአታታይ ድግማን ትቃወመያ። ሩአሳእ ክልኢተን ለድወል እተ ወደው ህድግ ተለፉን፣ ሕኩመት ሱርያ ለኢትሰምሕ መትአታታይ ኪደት ስያደት ክምሰልቱ እት ለሐብሮ፣ ድወል ምውዳቅ ጸሓይ እተ ዐድ ወድያሁ ለህለየ ዐመልያት እግል ለአትካርም አትላከው። ምናተ ክልኢቶም ለሜርሐት እርሃብ እግል ዳፍዖት እት መንጠቀት ምግባይ ምፍጋር ጸሓይ እብ ዓመት እት ሱርያ ሄነ እብ ፍንቱይ ለገብእ መትዓዋን ክም ለአይዶ ሸርሐው። መሻክል ሱርያ እብ ሰላም እግል ለአክትም ጅህድ ወድያ ለህለ ሩስያ ወኢራን እግለ መባደረት ክም ለአተላልያሀ እተ ህድግ ሐበረ። እት ካዛኪስታን ገብእ ለጸንሐ ሩስያ፣ ትርክ ወኢራን ለነዘመያሁ ህድግ ሰላም ሱርያ ፍገሪት ሰኔት ክምሰል ትረከበት ምኑ ተቃሪር ለአፍህሞ። እት ዮም 6 ፌብራይር እት ጀዚረት ታይዋን እባ ትከለቀ 6.4 ሬክታር ለቅያሱ እርዕዳይ ምድር ዝያድ 140 ነፈር ማይታም እግል ልግበኡ ቱ ክምሰል ቀድሮ ልትሸረሕ ሀላ። እብ አሳስ ሐብሬ ሰብ መዝ መንገፎ አርወሐት ናይላ ጀዚረት፣ እብሊ እት ሚነት መዲነት ሁልዮን ለሳደፈት ብቆት አስክላ ሐምስ ነፈር ሞቶም ክም ተአከደት ለተርፈው ላኪን እት መባኒ ዋድቅ ድፉናም እግል ልግበኦ ክምሰል ቀድሮም አተአመረ። እብ ሰበብ ለብቆት ውላት ካርጅ ለልትረከቦ እቶም ዝያድ 220 ብዕዳም ክምሰል ተሓከረው እት ብንየት ተሕትየትመ ደማር ክምሰል ጀሬት ተአመረ። አንፋር መንገፎ ህዬ አርወሐት እግል ለአንግፎ ልጅህዶ ክምሰል ህለው ሸርሐ። ልክና እንደ ሀላ እግል ዝያድ ሳምን ለለአተላሌ ዕርዕዳይ ምድር ከሳይር እግል ለአዚድ ክምሰል ቀድር ምዕምረት ሚቴዎሮሎጂ ፈርሀቶም ሸርሕ ህለው። እት ጀዚረት ታይዋን እት ሐልፋ ሳምን እበ ሳደፋ 6.1 ሬክታር ለቅያስ ወርዕዳይ ምድር እት መምተለካት ደማር ክምሰል ሰበባ ልትፈቀድ። አምሪካ እግል ፍልስጢን ተህይባ ለጸንሐት ሰዳይት እንሳንየት ሐቆ ለአብጠረት እታ ምዋጥኒን መጋድዕት እቅትሳድ ሳድፍ ክምሰል ሀላ ትሸርሐ። ሐቆ ለምስዳር እት ሕዱድ እርዱን፣ ልብናን ወሱርያ ለልትረከቦ 5 ሚልዮን ፊልስጢንይን ላጅኢን እብ መሓግዝ አሳስያይ ጠለባት መንበሮ ግዱዓም ክምሰል ህለው ወኪል ራድኢት መነዘመት ምልስ ቅራን እት ዮም 7 ፌብራይር አተመረ። አምሪካ እግል ፊልስጢንይን ተህይባ ለጸንሐት ሰዳይት እንሳንየት እብ 125 ሚልዮን ዶላር እግል ተአንቅሳ ክምሰል ቀረረት ለልትአመር ቱ። ቻይና እብ ደረጀት ዓለም ናይ ሰልፍ ሰዋግ ለአለባ ጥያረት መዋሰላት እግል ጀርቤ ሸቄት። እላ እት ሰዓት 100 ኪሎ ሜትር ለትሳፍር ጥያረት እት ዮም 6 ፌብራይር እት ግን ዐስተር አቅሊም ጓንዙ ጀርቤ ስርጉል ክምሰል ወዴትመ ተአመረ። እላ ኦሮ ነፈር ለተአሳፍር ጣኢረት ለሸቄት ሸሪከት ኢሃንግ ለፈርያት እግል ተዓብዩ ክምሰል ትጅህድመ ተአምርት ህሌት። ጠወሮት ናይ ሐርብ ሰዋግ ለአለቡ ጥያራት እሙር ዲብ ገብእ መጽእ ምንመ ሀላ፣ ሸቅየት ናይ መዋሰላት ጥያራት ላኪን እግል ሰልፍ ኢነት ክምሰልቱ ተቃሪር ለሐብሩ። ሓይሳም መተቅብለትና አኽባር ዲብ እላ ታምም ሀለ፣ ምስላ ታርፍ ለሀላ በራምጃትና ሕና ሐድገኩም።